ကိုယ်လည်းရှိုးလာအောင်ကြောင်းတော့ကမြားကြီးပုံပြီးချောလာတယ်နေရောပေါ်ကြည့်လေအန်ဂျင်လဲအော်အော်အဆူရှင်တော့သတိဒါသတိဒါဆက်ဝင်လေးပါလေပြအမ်မီဆိုအနေဆုံးကိုယ်ဝင်လေးလာပဲအဲ့ဒါဟာလောက်ဘူးကောင်းလဲလို့စင်ကြယ်မှာလဲကြာကြာနေကြလဲကိုကြီးဆောင်ရရကြတာဒါဖြစ်ရတဲ့ရချင်းနေလာနေမှာလဲဒီမှာကမြုံတဲ့ဒူလဲ เป็นเพียงนี้ลูกยายๆตีแค่ไปนี่ล่ะกว่าเมมเบอร์ก็อ๋อเนาะอามาไม่แข็งอูเนาะตะนี่จ้ะเองขะมยายไอ้อัตตาเนี่ยขะมยาวนี้หลอกเลยไอ้ไอ้เฉยจ้ะเองเน้นเพ่นคันไล่เลยดีมากเลยดิโลกระดาษค้าถอดไปจောက်ลาลงมีนับพูตอกเปลี่ยนเพลไล่กูโกฉิเดลูก